မင်္ဂလာညချမ်းလေးပါခင်ဗျာဒီနေ့ညမှာတော့စာရေးဆရာစိတ်ရအောင်ရေးသားထားတဲ့ထောင်မင်းသားအံဘွားကြောက်ပါဆိုတဲ့ဖြစ်ရမှန်ဇာတ်လမ်းလေးတစ်ပုဒ်ကိုရွေးချယ်တင်ဆက်ပေးလိုက်ပါရခင်ဗျာနားဆင်ခံစားကြည့်ကြပါအောင်ခင်ဗျာယခုရေးသားဖော်ပြမယ့်အကြောင်းအရာများသည်ဓမြကောင်းဆောင်ကြီးအံဘွားကြောက်ဖွာရဲ့အတွေ့အကြုံဆက်လက်များဖြစ်ပါတယ်။1960ပြည့်နှစ်ပတ်ဝန်းကျင်များကာလဝယ်အကျဉ်းတော်ကြီးတဲ့သို့ပြစ်မှုအချင်းချင်းကျူးလွန်လာခဲ့ပြီးပြစ်ဒဏ်ကာလအမျိုးမျိုးကျခဲ့ရမှနောက်ဆုံးသေဒဏ်ကျခံခဲ့ရတဲ့ပြစ်မှုဟာကျူးလွန်ခဲ့ပြီးနောက်ကြိုးပေးကွပ်မျက်ခြင်းမခံရမီအယူခံအဆင့်ဆင့်တင်သွင်းခဲ့ရာနောက်ဆုံးနိုင်ငံတော်အစိုးရမှခံစား권ပြုတဲ့လွတ်ငြိမ်ချမ်းသာ권ကြောင့်သေးတယ်မှလွန်ငင်ဝင်ရကတသက်တကြုံပြစ်ဒဏ်သို့ပြင်ဆင်ပြောင်းလဲခံခဲ့ရသူဖြစ်ပါတယ်ကျွန်ုပ်ကစားတောက်ဆိုင်တစ်ခုမှာအသေးစားကိုတောက်စားပြီးအပေါင်းအသင်းများနဲ့ကာရာအိုကေတီးဆူပျော်မြူနေခဲ့ရမှာအရက်သမားအချင်းချင်းတချင်းတီးဆူရမှာသူ့ဆူမဲငါဆူမဲနဲ့မိုက်ခွက်ကိုလူဆူခဲ့ကြရမှာခိုင်ရန်ဖြစ်ပွားမှုဖြစ်ပေါ်လာခဲ့ပြီးပလင်းဝဲဖြစ်ထိုးသက်ခဲ့ရမှာလူသေးမှုဖြစ်ပွားကထောင်နဲ့ငါးနဲ့ကြခံလာခဲ့ရသူဖြစ်ပါတယ်ကျွန်ုပ်နဲ့ဓမြခေါင်းဆောင်ဟောင်းအံဘွားကြောက်ဖားတို့ကအကျဉ်းတောင်ကြီးတဲ့ရှိအမှတ်တဲ့အိတ်ဆောင်ဘေးနားဝယ်တီထားကိုကိုယ်တဲ့ထုံးဖြူဖြူဇေဒီလေးရဲ့ရင်မြင်တော်မှာတွေ့ဆုံနေခဲ့ကြခြင်းဖြစ်ပါတယ်။ဖခင်ရင်မြင်တော်ဝယ်အေးအေးဆေးဆေးစကားဆက်မိဆက်ရပြောဆိုနေခဲ့ကြရမှာအံဘွားကြောက်ဖားရဲ့ဘဝဆက်ချောင်းကိုတီးခေါက်ကြည့်ခဲ့ရအောက်ပါအတိုင်းပြော့ပြနေခဲ့လေတယ်။ထိုစဉ်ကကျွန်ုပ်မှာထောင်တွင်းယူကန်ရုံးမှာတောင်းဝန်ကျနေတဲ့အယူကန်စရေးအဖြစ်တောင်းယူပေးရတဲ့အကျဉ်းသားဘာယာတယောက်ဖြစ်ပါတယ်။ပြင်ပမှာထောင်ကျလာခဲ့ကြတဲ့ထောင်ကျအကျဉ်းသားများအတွက်ထောင်ကျရုံးရှိအယူခံရုံးမှအယူခံခေါ်အတနာခံစားများကိုတောင်းယူရေးပေးနေခဲ့ရသူဖြစ်ပါတယ်။ကျွန်ုပ်က၈နှစ်ဟောင်းတူလည်းဖြစ်ပါတယ်။ကျွန်ုပ်ပြင်ပတွင်နေထိုင်ခဲ့စဉ်ကအထက်တန်၈နှစ်ဘဝအဖြစ်အမှုတယ်များရဲ့အမှုများကိုမြို့နယ်တရားရုံးအသီးသီးမှာကျွန်ုပ်ရဲ့ဆရာသမားဖြစ်သူဝစ်လုံတော်ရမင်းဦးအောင်ဖွယ်နဲ့အတူအမှုလိုက်လံဆောင်ရွက်ပေးခဲ့ရလေတယ်။ကျွန်တော်ကမိမိဆရာနဲ့အတူမြို့နယ်တရားရုံးများမှာအမှုလိုက်ပါဆောင်ရွက်နေခဲ့ရင်တချို့အမှုလေးများကိုကျွန်တော်ကတာဝန်ယူလိုက်ပါဆောင်ရွက်ခန်းခဲ့ပါတယ်။ထို့သောအမှုများကိုလိုက်ပါဆောင်ရွက်နေခဲ့ရင်အမှုတစ်ခုမှာအနိုင်ရခဲ့သောကြောင့်အမှုတွေများဘက်မှကျွန်တော်ကညာဘက်မှစားတောက်ဆိုင်တစ်ခု၌ဧကန်ကျူးမှုခဲ့ရမှအရက်မူပြီးခန့်ရန်ဖြစ်ပေါ်ကလူသေးမှုဖြင့်ထောင်ဒဏ်၅နှစ်ကြာခံလာခဲ့ရခြင်းဖြစ်ပါတယ်။ကျွန်တော်ထောင်ကျလာခဲ့စဉ်ထောင်ပိုင်ကြီးမှနေ၍ကျွန်ုပ်အားထောင်ကျမှတ်ပုံနဲ့စစ်ဆေးနေကြအလောက်ကံမိ мян ခဲ့ရမှာကျွန်ုပ်ကတရားရုံးများတွင်အမှုလိုက်နေတဲ့ရှိနေတူဖြစ်ကြောင်းပြောပြခဲ့လေတယ်။ထို့အခါထောင်ပိုင်ကြီးမှထောင်ကျယုံထောင်မူလျာထောင်ကျယုံရှိထောင်တွင်းအယူခံရုံးမှအယူခံကိစ္စရပ်များဆောင်ရွက်နိုင်စီရန်လေးပါအလုပ်ဆိုင်ချတာပြခဲ့ခြင်းဖြစ်ပါတယ်။ထောင်မင်းသားအံဘွားကြောက်ပါမှလည်းကျူးလိုက်ထဲမှာတည်တံကြခံနေခဲ့ရမှာလူငယ်ချမ်းသာဝင်ကြောင်ကျိုးတံမှတသက်တကြုံပြစ်ဒဏ်သို့ပြောင်းလဲပြင်ဆင်ခွင့်ရသွားခဲ့ပြီးနောက်နှစ်ကြီးအကျဉ်းသားဖြစ်၍ဖျားဘုတ်ကန်အဖြစ်တာဝန်ပေးထားခဲ့ခြင်းဖြစ်ပါတယ်။ထောင်မင်းသားအံဘွားကျောက်ဖားမှာအသက်အရွယ်မှာလည်း60ဝန်းကျင်ခန့်ရှိနေခဲ့ပြီးအသားညိုညိုတွတ်တွခန့်ခန့်နဲ့ဥပရိယုတ်လွန်စွာကောင်းသူဖြစ်လေ။မျက်နာပေါ်ဝဲတည်ငြိမ်ရင့်ကျက်တဲ့အသွင်လက္ခဏာရှိပြီးနှာခမ်းမွေးအရှိထားသောကြောင့်ဥပရိယုတ်မှာတည်ကြည်ခန့်ညာလျက်ရှိလေတယ်။ကျွန်ုပ်နဲ့အံဘွားကြောက်ဖားတို့နှစ်ဦးကဖျားရင်မြင်တော်ပေါ်ဝဲထိုင်စကားပြောနေစဉ်၎င်းကြုံတွေ့ခဲ့ရတဲ့ကျိုးသမားများနဲ့ပတ်သက်တဲ့အမှုဖြစ်စဉ်ဆက်လက်များကိုပြောပြနေခဲ့ခြင်းအားဖော်ပြပေးခဲ့ရခြင်းဖြစ်ပါတယ်။ဓမြကောင်းဆောင်ကြီးအံဘွားကြောက်ဖားဆိုသူက AR တိုင်းအတွင်းရှိလက်ပုတ်တာမြို့နယ်အတွင်းညောင်ကန်သာရွာလေးမှာမွေးဖွားလာခဲ့သူဖြစ်ပါတယ်။ငယ်ရွယ်စဉ်အခါကတည်းကပင်ပင်လေကန်းဆက်တဲတောင်ပြင်းကြီးများပေါ်မှာရွာထဲရှိအပေါင်းဖော်ကလေးတိုက်နဲ့အတူတူဆော့ကစားနေကြစဉ်မိမိကိုယ်တိုင်ဓမြလောက်ကတခိုးပလိတ်ကစားနီးကိုခုံမင်းနှစ်ချက်စွာကစားလာခဲ့သူဖြစ်ပါတယ်။သူ့ရဲ့မိဘနှဘာမှာတာမန်လဲကူလီအဆင့်လောက်သာရှိခဲ့သောကြောင့်စားဝတ်နေရေးချောင်းလည်းမှုမရှိဘဲငတ်တလဲပြက်တလဲဖြစ်တာဘဝကိုရုန်းကန်ကြိုးစားနေထိုင်နေခဲ့ကြရလေတယ်။၎င်းရဲ့မိဘနှစ်ပါးစလုံးမှာလဲပန်းရှင်ကြီးဦးမြဘူးရဲ့လဲပါးစီကျွန်းတပေါက်တပွဲခိုင်းစီခြင်းကိုခံနေခဲ့ကြရတယ်။လဲခွင်းလေးတည်းရှိမခိုင်းတခိုင်းတဲစုပ်လေးမှာမိသားစုသုံးယောက်ချွချွငငငစင်စင်ရဲ့နေထိုင်ခဲ့ကြရလေတယ်။မ
มีบางอย่างช่วยในตัวนี้ยังเลิกกันไปแก่เลยเลี้ยมีบ่มาทั้งสิ่งอะไรที่อพยพมาโอ้เลี้ยงเช่นจีอุ้มยาบูโรมีตาจูมาขันซานนิกเกจาร์เลยไม่มีรูมาโรมีตาจูสาวนี่ผู้หลงมันเนี่ยยังกันนิกเกจาร์เลยที่ลูกซึ่งยังเป็นแม่แม่เลิกกันสาวยันนิกเกจาร์เลยมีบางอย่างมาไม่ลงจะลงเที่ยวกันเลยมานี่ทันเกจาร์ไปมาว่าเยซ่าสาวนิกเกจาร์เลยด้วยเจ้าสาหารชูเตก้า ดีจ้าเลยพากันไปดูมาเอาเงินไปมาเนี่ยแทนเจ้าลิพย์ก้าเอี่ยเลยเลนี่เกี่ยจ้าเลยอากูรู้น่าด่าสิโยก้าเดลิพย์ตัวสันนิษฐานมาเสียงจุยนทัพเนี่ยพิสูจน์ปีนี้เกี่ยเลยถ้าเป็นแม่ไปรู้เป็นเจ้าม้าดีแทนเกี่ยจ้าเป็นแม่ไม่ใช่เสียงดารุบัวมาเจ้าม้าเอ็ดว่าสีว่าเดซาลงล้อมาพิสูจน์ไหนดอกค่ะพากันยิ้มมาส่งมาตัวเกี่ยลีรอเลยทว่าดูมีเงินเพียตุมาเลย ในบุ้มเช่าไม่ยอมเช่าลุงมาเยาจ้าด้วยสีเลยยาวนี่อะไรเป็นแม่เสียงอะไรเจ้าชื่อเสียงน้องเสียงสุดรู้กวนลงตัวเกียร์ลีรอเลยน้องสมาร์ออันบ่าเจ้าพ่อเดียวเท่ลูกอาจีเลี้ยมาเช่าเลยเพื่อเจียนยินดีเกียร์ลีรอเลยทุกสิ่งก็ตุยอัตมาเสียงเนี่ยเป้าวันจันทร์ช่วยเราไปสิ่งเดียวเลยบางเสียงตัวเฮจีอุ้มยาบุกอันบ่าเจ้าพ่อหน้ามีเจ้าเนี่ยจ้องเพื่อสลับไปกันทบันทากันเลย มันน่ะโมเลงเรียกว่าหน้าเสียงเนี่ยดูเจ้าพ่อเดียวอยู่ห้องพิเศษเว้นเมียนเชื่อจีเว้ยลูกจ้องว่าเทนเต้สาวสาวนี่แก่เลยที่ลุงเนี่ยอันว่าเจ้าพ่อเดียวเลวันเชื่อจีอุ้มยาบุยเอ็มมาหน้าจ้องเลยเมียยี่เลยพี่จับเป็นหลงอ่ะมันน่ะมียาวลูกกันสาวเหยียบปีนี่แก่เลยแต่พี่เป็นเนี่ยอันว่าเจ้าพ่ออยู่เลยยาละแก่จีเว้ยลูกพี่บอกก้าลาตาลีเดียวอยู่เลยพี่ละแก่เลยเนี่ยนี่ไปเลยลูกมียาว老干比这个啥呢？学校里是一个人去下头，等眼睛学友那头，一边比两小脱开家里。俺们呢，俺娃这话呢，多年的学友速度也，无上课上拉开进教，跑来把开进批罢了。后勤会，伢那个一个新拉开家里，拉标标的带过，干毛衣皮嘛，一毛银，龙眼肉扒大扒哇，金牛筋表现金哦，看啥你给家的。 学校里嘛，没有得米粒米个咯，学校跟旮旯他们家兄弟那家人物，还有一点别别老个，伢里人一看新来那个家境，批罢了。突然，一看今天嘛，导游可比，有理有看毛学个，明明都明个几年的，跟毛你爸妈撇小多个人，慢慢听，讲个目的的苦，可老大比，有来没路撇多嘞，伢也没速度，没有得米粒啊。 เจ้าพ่อมาพันธุ์ทั้งชาติไหนอยู่เลี้ยงลูกให้เจ็บตัวยามาเฉยมีทั้งนี้ปีไหนกันเลยแต่ก็รอมีอายุมูสุดกว่าน้องกันช่วยหลานเลยมาแต่จีอูอาการมูเย่แต่ไม่ชอบเลยพี่เลยเลยจีสุบาเป็นเช่นชาวบ้านเลยเพื่อนน่าตัวดีเลยฮะมันน่าเบาคำว่าคลาวด์ได้ไม่กี่ละกันกันลูกพี่เลี้ยงจารมลูกตัวเจ้า อะไรล่ะแต่ย้อนเส้นตัวเดียวน้องพ่อเสียตีด่าชูตัวเลยสกาลิมยาวพี่สาวยังยายมูยังเบี้ยวมีนาเลยมันไม่แน่อันว่าเจ้าพ่อเดียวใช่ไหมแม่เงี้ยจีนี่ไม่เลยที่ลูกอันว่าเจ้าพ่อเดียวแต่จีดมียาจีมูเนี่ยส่งจีด้วยมีนเขียมาลุงเอรุตบ่าวว่าเช่นนั้นมันมีแต่สองจุกติดแค่นู่นล่ะนี่แค่ลีรอเลยน้าไปยันนี่ไปมีลงงานกันปีลีรานเนี่ยอันว่าเจ้าพ่อเดียว ตั้งแต่ยังช่วยอยู่ข้อว่าอยู่อะไรมาสิเด็กกันยี่ปีเช่นแม่ยังนี่แค่ลีรอเลยแต่จีดมียาจีมูรูไม่มีประโยชน์ได้ยิ่งแค่เส้นลายจังก็สาวมีจีเด็กลากันลีรอเลยทว่าก็ยิ่งขับยังยังไงมายาจีมูเย่ชีสงเล่นนี่เรื่องยังลงช่วยจีมีอะไรจีสู้สู้ก็เสียมาเพี้ยเพี้ยตัวน้องน้ามาลูกค้าตัวเดียวขันซานนี่แก่เลยที่น้ามาโรยาจีมูเนี่ยอันว่าเจ้าพ่อโร เนี่ยวันนี้ส่งสิบห้ามีอะไรก็ได้ค่ะเช็ดดูด้วยเพราะว่าเราอยากสิตัวก็จะลีรอเลยเช็ดดูแต่ตอนกาลาสีจ้าลาเลยเช่นมารอมาคุยมาคว้าดูดูว่าเลือดตัวปังพอในมือยี่แต่เมื่อสุนีลากันจะลีรอเลยมีมีลูเสียงอะไรว่าแต่จีมาตัวรู้จีบอยู่นานเลยมีมาถึงวันอังเงินนี่แค่ลีเลยที่จ้าเลยมีอะไรมั้งแต่จีอายุจีด้าตั้งแต่เดียวเนี่ยยังชอบยังสิ่งนี้จ้า แต่ส่วนนี้จะจ้าดีลากันอะไรเช่นมารอสาวดีอะไม่ยอมต้องเลิกชอบชาตัวกันอะไรเลยมีมีอะไรเท่ามาซูมีซ้อมมีหัวกันเลยทุกทุกเรื่องไม่ใช่ไหนเลยเว้ยหัวกันเลยอันไหนกันเพื่อ
七度苦逼难磨，一个嘞，我来姑姑骗你开里了嘞。多看，等下见学友那度，要他谈一下嘛，谈一道言，七度明日我苦有难磨一，但没顺利离开里了嘞。嘿呀，阿伯，没搞嘛了，到底是苦逼过？哈，老板那边，到家自己啊，见到潘小贝，阿母婆也有看你嘛，叫爸那边，哈哈哈。 小家伙，怕就是啊，喜马嘞。过去路过河边了是吧？去到这了不呀？这路江怕不要，没路跑不呀？等下见水友呢，俺把叫跑路，那屋他也导演，水友拉个家人，突然这都水友也等下见那屋消息拉个家里。哟，过去哟，万江那边了，哈哈，万江那他们好不过。 我哩讲，现在不米了，我努就要看看你阿罗，他一到人呢，对面苏宁那个家了吧？不露皮露来不呀？皮露瓜，学友个啥企业？都露你阿个身边表叔你来哩？他露你阿个，请你们我弟媳妇给来个。谁你们的啥玩意？就露来我下部出来个家了吧？我把幺个阿杜阿姨妈拍个啥部千万西路出来个家了？ 就嘛拍么个啥的啦呗，看伢么个啥的嘞，背头前头，就住那包间包，男人调着我可有路下啦呗。为了奶奶爸爸现在用的，看伢路进来，我也带哪里，也多嘛不呀？好吧嘞，俺娃呀，没伢嘞，没嘛苦不，我也就路安尼啦。没嘛事的，我的伢那现在人多怕他妈不挂啊，俺路里个有阿人来拍一个啥呢呀？谁吃好吧的挂？ 偏哪样天嘛嘞？到家西里阿里公路嘛，不走不就到家乡里吧？我们，爸路嘛偏哪样嘛嘞？俺妈呀，俺路里个陪我啥的瓜瓜，没路进来我养，可啥不哪样嘛的瓜？给，顾安伯，看伢都宝贝，什么带装进宝贝啊？前些天我把药过来家哦，多家没？今天罗晚上嘛，带家吧嘞。第六呢，俺妈叫花路个婆呀。 他发药是阿杜巴恩西多，阿杜的话都要开家里了嘞。他发药嘛，阿杜巴因为拍个啥你家都没别，谁家你家里嘞？要过节嘛，十八包围着，我已经选你家钱么？路来路路，我已经身边你家里嘞。拍完这嘛事的，我帮你有几笔，俺我叫话的要，如今这么生意，这花吧，包了你家里了嘞。给，来叫，来嘛别人，对没？ 好过，看到帮着听那样了，哪来不过？他应该那种古堡片来的听呢。偷偷第二包表示违反提前外，谈老多啊，那片里头，哎妈，拍卖搞一个三里来的片，将那哎妈首页你压里的，俺妈叫怕耶，留名个古堡家里给的片，那种边边边，边边要价嘛片里的，拍完嘛嘞。 土大这种面面也热天嘛，外面冰着冷，看那边，晚点俺的么，现在面我有帮我出车开价钱便宜嘞。突然，谭老头个陪完的嘛，老二姨妈回店陪对面了，将来姨婆去你店里，我吃了的陪东家伙，大家搞一来边了，他怕老外边么，便宜吃来的。好，格拉东我。 谭老头个秘密拍东家伙，老外边我骗吃个，谁来生？格拉东王别多疑，这玩意龙啥个理由嘞？哎呀，拍高你也那凶了个，哪来不挂？现在来高明，帮着俺娘家来的苦忙不少。为苗人，我那来钱没，老老实，我没少，可比我挂。一个都拍完这嘛，出来开家比闹，两段的人。 拍个啥个都得物业，你有表那件批吧嘞？俺娃叫花路，刘的，一个都你多表叔你个比，小把是蓝小变蓝开家里，这怕要嘛，娘妈妈你二位刘的，这都蓝小变蓝开家人，我们俩都婆婆要动拉开里嘞。伢把要变蓝位，这有一三的嘛，西边红那边，一的万外到开家里，一些木木的要蓝位，别当拉开家里嘞。 有啊，那有啊，家来管别人有，别多少人。而且某某，如果生意人呢，在村里，我还得送那边，别让你给家里。
Mimiro Yuatezi, Yoshi Lareka. Yuate Mashide, Dio Gono Sinema, Yinazi, Mindy Tommy Punaze, Shilide. She wa Sally Toshinado, Gono Sinito, Sally Wumagalide. Abimama, Momia Togomo, Yuaton Nigede. She wa Gono Sinida when we sell it where you nizen. Dio Malia, Gonda Komoma, Satan Panibi, Dio Pujiga, Sintoma, Painbion you, Shunigalide. Tosin, Shuyuga, Sain Bimba Mui de Tola Nigabi. Scientism Oma, Moku Nidumiao, Sele Winga Bilalie. Shuyuga Sayet Chinigo, Dumin Lagatvie, upon the Miao, Shinle, Jopianigere. Lolose, Mimido Dua, Ladalo, Luanida, Wigu, Pandi, Shapuinine, Chinine, Chinka Gongo, Dido Diamond, Biosu Nijare. Yendo Diamond Kejabino, Shuyuga, Nauka, Sainetu Bianwenoga. สลิวะหันปิ้วก็ไม่สั่นไปนี่เลยเตียวมาลีก็สลิตั้วอยู่นี่เองเจียนลุงเมียก็สั่นเปลี่ยนไปมาชินิวเศร้าจีนี่เลยชิวก็รอกองดาคงมาเตียวมาลีเส้นว่าเองกองดาอันสวยกูนั่นสวยพูนอะไรบ้างเนาะขวัญมาหัวชะไรกูยุติยันไหนอะไรบ้างสายเนี่ยมาจะชูเลยทบีลากันจ้ารอเลยโอ้ค่ะเตียวมาลีตาพามากำลังกันสั่นเปลี่ยนไปปีทัวร์ไหนลากันจ้าบ้างเนาะทำยังทำยังลูกเจียนลุงตัวโอ้เห็นนี่แกลีเลย มูมีอะไรเต้นสวยชาตุนี่เลยช้ามาสู้ๆว่าเจเจลองเอาเหตุต่างๆมูดังกูพาวีปองเจมาเอี่ยมหนูท่าลากันจ้าลีรอเลยเอี่ยนี่ปองเจมาเอี่ยมยากะถ้ากูสิพูดมีแล้วจีไล่เฉยเว้ยแต่มีแต่มองว่าเอามาลุลี่เอาไปรอทับีตัวเราบุตรแล้วมีนี่แกลีรอเลยน่าสงสารอ่ะเหตุผลสักการะมูพูดตั้งยากเกินเนี่ยเป้อาดูว่าเอ็มเพื่อไว้มาเพื่อชงเปลี่ยนวาจาดูมีพี่นายจ้า高车车个，来辆送人开里的。沿途车也看来辆车呢，是属于我们东山木木的阿姨可以实时看下嘛。阿木嘛，包包拉开里了嘞。这个阿木叫花路阿婆嘛，把他妈从他们阿木包来他妈妈包来打开来到嘞，他们阿木皮用电的压缩组件看开阿里了嘞。现阿木呢，朝南困难的是，别人抢嘛看开阿皮。 俺娃叫花路刘嘛，今天你这都要去拉开里了嘞。妹妹吃阿都，明姨母呢，来这帮的南关下么拉手臂，陪玩的嘛，谁的回来？我不拉来呀嘛。那时候，陪姐姐小娃，父母的、爸母的，他们阿母皮包给为孬，唱困难的是，家拉开间皮包嘞。突然啊，见他们嘛，唱家给他呢，可容易见看开阿里嘞。 哎，你为啥嘛偏爱你那朵飞蹦的人来边包那撇的？看嘛，我生他的，那爱白嘛嘞，那该面的是的，龙脊滚苗个我生他的，其他嘛那不是龙单节间磕他的。来边嘛，单把滚撇，单边的苦确实也超过那把个破皮他的。啊，今朝呢嘛，你太人称为印度的超过那把表嘛，这个撇的，超过嘛明明的那么多面虚拟那一撇。 他问那么些没有国家地区哪里的？抽开抽开个，啊，今天唐吉的嘛，最美的山嘛，龙里山河，山牛山尖尖里面撇来的。么那啥个，白天时间呢，我比谁那个识别交叉这么好呗？谁那个是人家山啊？那他的，我比这个比来的。伢那啥个咯，现在现在没有口特别，台湾人的嘛，心里不不舒服，带他的也拆，别拆他个。 啥那个台湾很久没见了，很久追了。伊都经常去的嘛，唐家那个的安排叫爸妈。经常的嘛，明明路庙路的，三那皮包那个，苏妈爷明明也许那面经常弄个庙，你们牛老干上院那个里了的。爷妈，梅兰汤家的宝马经常去的喂，苏妈爷庙中也许的龙安铺的库撇来的。大家安排叫爸妈，用下面那位。 梅兰宝马，包大片，我要老干那个的。第一下，他们苏麦叶批的梅兰些嘛，他把股这些也是看啥个样的。他们家今天又有点嘛，他们家看旮旯外，这老李也打看啥个样个里的。些嘛，老干搞么子，老张开间做苏麦叶那些也是为，今嘛也搞么月，他们时间苗搞么子，你看今年年做苏麦叶那些包李叶批的。 汤家里的梅兰宝马老阿伯老那个的，见到的嘛，梅兰宝感觉老上别个也见着，特别这些农片
ကြားတဲ့တနင်္ဂနွေနေ့လိုရုံးပိတ်ရမြမှာလဲအလုတ်အားလက်ခွင့်မရှိပဲလှောက်ဆောင်ပေးခဲ့ရခြင်းကြောင့်တနင်္ဂနွေစုရမှတ်ရတရကိုထပ်ဆောင်ရရှိခဲ့ပြန်လေတယ်။ဒါကြောင့်မိန်လာဘုံမှာတာဝန်ကျနေတဲ့အကျဉ်းသားများမှာတလလျင်စုမရက်၉ရက်ထိရရှိခဲ့လေတယ်။ထို့ပြင်၃လကြာအထူးစုမှတ်ရမြကိုလည်းရရှိနိုင်သေးတယ်။ရင်းတို့အထူးစုမှတ်ရပေးရတွင်ကကြီးခဝေကားငယ်အစင်များတတ်မှတ်ပြီးတော့ ကကြီးအစင်မှာခန်းစားခွင့်ရခဲ့လေတယ်။၃လကြာအထူးစုမှတ်ရပ်ပြီးတဲ့ကကြီးအစင်ရရှိခန်းစားရသူမှာမြို့နယ်အုပ်ချုပ်ရေးအဖွဲ့မှခန်းစားခွင့်၁၅ရက်ညွန်ကြားရေးမှူးချုပ်မှ၇ရက်ထောင်တာဝန်ခံရရှိထောင်ပိုင်းကြီးမှ၇ရက်စီပြီးခဲ့သဖြင့်ပေါင်း၂၉ရက်ကိုရရှိခန်းစားခဲ့ရလေတယ်။ရိုးရိုးထောင်ကြအကျဉ်းသားများထက်မိန်လာဘုတ်မှတာဝန်ထမ်းဆောင်ရတဲ့အကျဉ်းသားများက ထောင်တွင်းစုမရက်များပုံမှုရရှိခန်းစားခဲ့ကြရလေတယ်။နောက်ဆုံးမှာတော့ဓမြတက်ရမှာကြံ့ရပါအဖြစ်ပါဝင်ခဲ့သူအံဘွားကြောက်ပါကပြစ်ဒဏ်ထောင်ဒဏ်၇နှစ်ကြာခံနေခဲ့ရမှာအထက်ပါအကျဉ်းထောင်လက်ဆွဲဥပဒေပါစီမင်းစည်းကမ်းများကိုလိုက်နာကြင်ကြံနေထိုင်ခဲ့ခြင်းကြောင့်အကျဉ်းထောင်မှာရှော့ရက်များကိုခန်းစားရရှိကစုမရက်များရရှိခဲ့သောကြောင့်မိမိအပြစ်ဒဏ်ရဲ့ပြစ်ဒဏ်ကာလ၂နှစ်လျှော့
ဒီနေ့ကတော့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 
Now so maro, Mimi, Tamia, Mataike Avene. Tongja, Twake are a pitch out. Cheduva, Lello, Sonshon, Twake the Pier, Sayinaji, Naga, Matusa, King Elidore. Yema, a gentle way, Sondrike are, Tamia, Pue Council, Angimo, Sudutan, Twayo, Sudwebi, Tamia, Kaiwan deo, Pilla, Kelide. Angimo Ale, and Wajapau, Lulu Lalabe, Lakan, Jumwe, Social, Tagalide. Nala, don't like and loud. Tamia gongs on Angie Mounune, Ladwe Logan is eh? The Nima, Yang Me Wanyuago, Tamia Dian, Season Kajali. Yen Yashi, Tamia Kaiwan, the Yama, let out Chagay. Down to Uchihan, Engu, Yabache, Tamia Wendaja, Yuateshi, Yang Yu Vinny Chi, Matessa, Sukajali. Yuate Yang Menima, Japan Ripe, the Netherlands, Naji Dong, Tana Lago, Tonga, Tessa, so we sit down Kajali. ญาติกองยันลูกจิตึกชิงจังมาชวาเรตุตึกสิทธิ์ဝင်ยောက်กาตองดูอุจิหันเยไอ้หมอตุธรรมยาตัยยาชวยงวยปิสิบองตะติ้งจ่อกันยาชิตวากะจาลิเดตลอดธรรมยาหมูกาปิปิอีอกั่วชาจุล่นเคจาจิงจ่อปะเลยอภเผ่มาอมุมันพอท้องนั่นเกจิมะชิเบอีเกตุธรรมยาหมูมะโอ้อเจิงจิงจุล่นนิเกเดอัมพวาจ่อพารุอภเผ่มาอมุมาเกล่นล่นนิเดอะกา ဘုံမအတင့်ရေလာခဲ့ကြလေရောတယ်နောက်ဆုံးမှာဓမြကိုင်ကိုဦးစီးပြီးခေါင်းဆောင်ဖြစ်အံဘွားကြောက်ဖာမှာနေ၍အုတ်ချုပ်တောင်းဝင်ခဲ့ရလေတယ်မိမိတပည့်နောက်လိုက်20ခန်းအင်အားရှိလာခဲ့ပြီးလက်နက်ခဲရများကိုပါတက်စင်ကဓမြတိုက်လူရမှုများကိုအကျဉ်းချင်းအဖန်ဖန်ကျူးလွန်နေခဲ့တယ်တကယ်တော့အံဘွားကြောက်ဖာလို့နာမည်ကမွန်တက်ခဲ့တော်လဲအံဘွားလေးတစ်ခုပါပြီးရင်းအံဘွားမှာအစွမ်းထက်မြက်တဲ့စွမ်
ดีเลยจ้าฮันกูบุเล่าหนี้จริงพี่บ้าเลยถ้าเจ้าเลยเด็กเป็ดตัวเมียก็ตุ้งเสียเนี่ยไม่ใช่มาอันบ่าวตะขออ่ะอันบ่าวเจ้าพ่อหูดอนามาวิเดนนาพี่เด็กเมียผู้เมียกูอุ้งสองนี่แกเลยตัวโตเลยชาสุก็ไปสุดที่มาพี่ลูกอยู่ท้องแต่ไม่ใช่สุดเลยได้ไม่มีเด็กเป็ดตัวดูดีเอามาแล้วชาวชาก็เด็กเมียสักการท่านาจูกูพ่อกังลูกวิเกตพี่ ไปเลยจะพ่อมาลายวันอ่ะพี่ก็จะเข้ามุพี่บ้าเขยลีรอเลยน้าสาวมาแต่เมียก็เอาน้องอันว่าเจ้าพ่อเลยอ่ะเสียงพันสิ่งมีตัวก็แต่เมียมุพี่สวยจะเดินทางกันอ่ะท่านนั้นเสียงเนี่ยจะตัวเขยลีรอเลยท่านนั้นเสียงเนี่ยจะเห็นลากันอ่ะอันว่าเจ้าพ่ออ่ะท่านนั้นตัดตัดจังพี่เนี่ยมีสักช่างมาเขยจริงอ่ะองค์จงดูเต็มอ่ะพี่ปุ๊บสองเนี่ยขันเขยลีรอเลยองค์จงดูยาวเด็กอ่ะต้องงั้นท่านมันยิ่งมาจังบ่มาแล้วต้องเมียก็ขันสิเขยลีเ
ကျွန်း တို့ ရောက်လာသူများမှ တသက်တကျွန်း ကြားခံရသူများဖြစ်တော့ကြောင့် ဤမကြီးနဲ့ လုံးဝ ဆက်သွယ်မှု မရှိတော့ချေ တလားတစ်ချိန် ရောက်ရှိလာနေကြဖြစ်တဲ့ သင်္ဘောကြီးမှာ ကျွန်းပို့ရမယ် အကျဉ်းသားများနဲ့ ရိတ်ခါများကို တည်ဆောင်၍ ရောက်ရှိလာတတ်လေတယ် သို့တော်လည်း ကျွန်းပေါ်သို့ ရောက်ပြီး နှစ်လ သုံးလကန့် ကြာတဲ့အခါ အံပွားကြောက်ဖာအတွက် သတင်းကောင်းတစ်ခုကို ကျွန်းသို့ ရောက်လာတဲ့ သင်္ဘောပေါ်မှာ ကြားသိလာခဲ့ရလေတယ် ရင်းမှာ ရန်ကုန်ထောင်ကြီးမှာ ထောင်ကျနေခဲ့စဉ် အယူခံ တင်ထားခဲ့တဲ့ အမှုမှ ထောင်ဒဏ် တသက်တကျွန် ပြစ်ဒဏ် အစား ထောင်ဒဏ် 9 နှစ်သို့ ကြားခံစေရန် ပြင်ဆင် ပြောင်းလဲခဲ့တဲ့ အမိစာ ပါရှိလာခဲ့သောကြောင့် ဖြစ်လေတယ် ထို့အခါ အုံကျွန်း တာဝန်ခံ ထောင်ပိုင်ကြီးမှနေ၍ အံပွားကြောက်ဖာအား အယူခံ နိုင်သွားခဲ့သောကြောင့် ဆက်လက်ကြားခံရမယ် ထောင်ဒဏ်ကို ပြည်မ ထောင်ကြီးမှ ပြန်လဲ ကြားခံနိုင်စေရန် သင်္ဘောကြီးဖြင့် ပြန်လဲ ပို့ဆောင်ပေးခဲ့လေတယ် တသက်တကျွန် ပြစ်ဒဏ်မှာတစ်ဆင့် ထောင်ဒဏ် 9 နှစ်သို့ ပြင်ဆင် ပြောင်းလဲခဲ့ပြီးနောက် ရန်ကုန် ထောင်ကြီးမှာ ထောင်ဒဏ် ဆက်လက် ကြားခံနေခဲ့ရလေတယ် အံပွားကြောက်ဖာမှာ ဓမြ တယောက် ဖြစ်တော်လဲ လူလူချင်း နိုင်ထက်စီနဲ့ ဆော်ကားပြီး ဆက်ဆံမှု မျိုး မရှိပေ အမှန်တရားဘက်မှာ အမြဲ ရက်တီက ရေးရုံဝန့် ရင်ဆိုင်ဖြည့်ရှင် ပြောဆိုတတ်သဖြင့် ထောင်ထဲမှာ အကျဉ်းသားများကပါ လေးစားကြည့်ညိုနေခဲ့ကြလေတယ် ဒီကြားထဲမှာ ကျွန်းပြန် တယောက် ဆိုတဲ့ ဝိသေသာ ခုံလူက အံပွားကြောက်ဖာကို ပို့ပြီး ယွန်းကြောက်စေခဲ့လေတယ် ဓမြဘူလဲ ဖြစ်ပြန် ကျွန်းပြန်ကြီးလဲ ဖြစ်နေတော့ကြောင့် အံပွားကြောက်ဖာမှာ အကျဉ်းသားအများစုရဲ့ ကြောက်ရွံ့ရိုးသေ လေးစားမှုကို ခံနေခဲ့ရတယ် ဒီလို အံပွားကြောက်ဖာ ကဲသို့သော အကျဉ်းဆောင် တယောက်အပေါ် ကြံ အကျဉ်းသားများအား ဩဇာအာဏာ ရှိနေအောင် အုပ်ချုပ်စီမံ နိုင်စွမ်း ရှိသဖြင့် 10 မှတ် ဘာယာ အဆင့်ကနေ 12 မှတ် တရေ အဆင့်ကို ခန့်အပ်ခြင်း ခံခဲ့ရလေတယ် ထို့အက အံပွားကြောက်ဖာမှာ ရိုးရိုးတရေထက် ပိုမိုပြီး ဩဇာအာဏာ ရှိက 6000 မိုင် တရေဟု ခေါ်လေတယ် အကျဉ်းထောင်ကြီးထဲမှာ ရှိတဲ့ အဆောင် 6000 တိတိကို အုပ်ချုပ်နိုင်권 ရရှိလေတယ် အံပွားကြောက်ဖာလို့ ကျွန်းမြန် ဓမြကြီးအား ထောင်ထဲမှာ ရှိတဲ့ လူမိုက်များကပါ ရှင်မဝော့မယ်နဲ့ ကြောက်ရွံ့နေခဲ့လေတယ် ထောင်အာဏာပိုင်များရဲ့ ကိုးစား အကျဉ်းထောင်ထဲမှာ လုပ်ငန်းအားလုံးကို စီစဉ်ဆောင်ရွက်ရန် 6000 ပိုင်အား တာဝန်ပေး စီခိုင်းလေတယ် ဒါကြောင့်လဲ ထောင်ထဲမှာ ရှိတဲ့ အိတ်ဆောင်များထဲမှာ အကျဉ်းသားများရဲ့ စားရေး နေရေး ထိုင်ရေး အားလုံးကို 6000 ပိုင်မှာ စီမံဆောင်ရွက်ပေးရလေတယ် နောက်ဆုံးမှာတော့ အံပွားကြောက်ဖာတယောက် အကျဉ်းသားများရဲ့ ယုံကြည်ကိုးစားမှုကို ရရှိက ထောင်ထဲမှာ ထောင်မင်းသားဘွဲတူကို ရရှိလာခဲ့လေတော့တယ် ဒီလို ထောင်မင်းသားတယောက် ဖြစ်လာပြီ ဆိုတော့လဲ ထောင်ထဲမှာ လုပ်ငန်းများကို ရိုးရိုးထောင်ကြ အကျဉ်းသားများလို ပင်ပန်းပန်း လောက်ကန် ဆောင်ရွက်ဆရာမလို့ပဲ မိမိလက်အောက်မှာ ရှိနေတဲ့ 10 မှတ် 12 မှတ် ဘာယာများကို စင်ကဲ တာဝန်ပေးက အုပ်ချုပ်စေခဲ့တယ် ထို့အခါ 10 မှတ် ဘာယာတယောက် ဖြစ်နိုင်ရန် ထောင်ကြနေသား 6 ပုံ 2 ပုံ ကြားခံနေရသူများကို ဘာယာ ခန့်ထားခဲ့လေတယ် ရင်းတော့မှာ အကျဉ်းထောင်ထဲမှာ အမှုကင်းရှင်းတဲ့ အမှုကြောင့်ရှင်းသူများ ဖြစ်ရန် လိုလေတယ် ထောင်မှာ ပြစ်ဒဏ် ကျူးလွန်ခဲ့သူများအား နံပါတ်ကြီးမှာ ဖော်ပြပါရှိပါက ရွေးချယ် ခန့်ထားခွင့် မရပေ ထို့ကြောင့် ထောင်တွင် ပြစ်ဒဏ် မရှိဘဲ အမှုကြောင့် ကင်းလွတ်သူများကိုသာ ဘာယာ အဖြစ် ခန့်ထားရလေတယ် ထောင်မင်းသား အံပွားကြောက်ဖာရဲ့ လုပ်ရည်ကံရည် ကျွမ်းကျင်မှု လိမ္မာ ပါးနှံ့မှု အပေါ်မှာ ထောင်မှု ထောင်ပိုင်များကလည်း သဘောကျနှစ်ချက်လာတဲ့အခါ ထောင်ကြီး 1000 လုံးကို စီမံပြီး ဆောင်ရွက်နိုင်ရန် အမိတ်ပေး ခိုင်းစေထားခဲ့လေတယ် ထို့အက အံပွားကြောက်ဖာကဲ့သို့ ထောင်မင်းသား တယောက်က ထောင်ကြီးထဲမှာ မိသည့်နေရာကိုမဆိုး အထက်မှ ခိုင်းစေချက်ဖြင့် ဝင်နိုင် ထွက်နိုင် ကူးသန်းသွားလာနိုင်권 ရရှိခဲ့လေတော့တယ် ဒါကြောင့် အကျဉ်းထောင်ကြီးထဲမှာ ဒုက္ခ ကြုံတွေ့နေရတဲ့ အကျဉ်းသားများရဲ့ လိုအပ်ချက်ဖြစ်တဲ့ မိမိတို့အိမ်နဲ့ အဆက်အသွယ် လုပ်လို့ချင်း စားစရာ မှာကြားလို့ချင်း စတဲ့ ကိစ္စရပ်များကို အံပွားကြောက်ဖာထံ အကူအညီ တောင်းခံ ခဲ့ကြလေတယ် ရင်းကဲ့သို့ ထောင်ကြ အကျဉ်းသားများရဲ့ လိုအပ်ချက်များကို ထောင်ဥပဒေ စည်းကမ်းပေါင်းထဲမှ ပါဝင် ကူညီ ဆောက်ရှောက်ပေးခဲ့ခြင်းလည်း ဖြစ်လေတယ် ထောင်အာဏာပိုင်များထံ အကျဉ်းသားများရဲ့ အခက်အခဲများကို ထောင်မင်းသား တယောက် အနေဖြင့် ကူညီပြောဆို တင်ပြပေးနိုင်တဲ့ ပေါင်းကူ တန်တမန် တာဝန်ခံ ဖြစ်လာခဲ့တယ် ထို့ကြောင့် ထောင်မင်းသား တယောက်ရဲ့ လုပ်ပိုင်권 ဘောင်ထဲမှ နေ၍ ကူညီ ဆောင်ရွက်ပေးနိုင်ခဲ့ခြင်းကြောင့် ထောင်မင်းသား အံပွားကြောက်ဖာကို အာကိုအားထား ပြုလာခဲ့ကြလေတယ် ထို့ပြင် မိမိတို့ရဲ့ ကိုယ်ရေးကိုယ်တာ အခက်အခဲများသာမကတရားရုံးမှာ အမှန်တိုင်း ထုတ်ဖော်ဝန်ခံမှုမရှိခဲ့တဲ့ အဖြစ်အပျက်အမှန်များကို အံပွားကြောက်ဖာထံ ယင်ဖွဲ့ပြောဆိုတတ်လေတယ် မကြာမီမှာ အံပွားကြောက်ဖာအတွက် ပြစ်ဒဏ်ဆေးရောက်ခဲ့ပြီး ထောင်သက် 9 နှစ်ခန့်မှာ ရှော့ရဲစီးမင်းများအရာ အကျဉ်းထောင်ထဲမှာ လွတ်မြောက်လာခဲ့လေတော့တယ် မိမိလို ကျွန်းမြန် တရားအဖြစ်မှာ ပြောင်းလဲပြီး ဓမြမှုဖြင့် ထောင်ဒဏ် ကြားခံနေခဲ့ရတဲ့ ပြစ်ဒဏ်များ အကုန်လုံး လွတ်မြောက်လာခဲ့လေတယ်
ทุกค่ะมิมิจินเลยเจ้าสาวแกเนี่ยที่ได้สิ่งที่ไม่เปลี่ยนรูปเลยมิมิเชื่อตัวมีอายุมากมาเลยไอ้น้องยาตาจะนี่แกบีโม่ลงว่ามิเปียช้าเลยเดชะอันยาพัสดุมิมิบอกว่าเด็กก็สาดเดียนทักขวายลากันเลยเดชะท้าวีขยี้ตัวแกจริงบูรายอยู่เนี่ยมามิมิรู้ทำยังไงอ่ะแล้วชอบชอบไปแกเลยเดี๋ยวไปท้องตาสูดูกูแล้วมีอะไรอย่างเลยทุกค่ะมิมิยังขยี้จริงกูพี่ก้า มีอาจจะจวนแรงขยันหน่อยพันดีเกเรแต่สภาพท้องตาสูดูกูและสาชีเจนเซียมีอาจจะพ่อว่าพ่อเป่าทักเกลี่ยเลยทุกอย่างจะทำออกมาเสียงกันทุกตัวเห็นเราตัวเชียร์กันไล่ตัวเกลี่ยเลยชัวร์ก็เลยสิ่งที่อุดีวิตัวนี้เลยท้องตาเนี่ยน้ำมันยามมาเลยไล่ป่าทักเกลี่ยเลยท้องตาสูดูการอ่ะไม่มีเบี้ยอะไรกูลงว่าไม่ใช่สามีเว้ยสาดีอ่ะเข้าเสือเราเลยกูสวยกันชีมาเสียใจเสียใจเนี่ยตัวนี้เกลี่ยเลย นั่นสมัยว่าสมัยนี้นั่นเองที่เองดูไม่เห็นตัวเกลี่ยเลยแต่ว่าเจ้าพ่อก็มีอุปนิสัยแล้วมีจิตก็มีมีบ่ได้สับพ่อตัวเกลี่ยท้องตาสูดูกูเปลี่ยนเลยแล้วตัวเปลี่ยนยังชัดๆค่ะค่ะสินสารนี่เกลี่ยเลยยามไปลูกจีเตชินเราอย่ามาแต่สิ่งที่เราต้องการสั่งว่าลีกามาเตชินเอ็งยี่บ่ตัวจะอยู่ท่าเกลี่ยเลยท้องน้า ถ้าเจ้ากูเล็บพี่ถ้าอยากเข้าไล่เส้นไอ้เนี่ยมันอะไรอยู่ดูเลยอาบอกว่าไอ้เนี่ยลูกมาพี่พ่อสุดถ้าเจ้ากูเพียวเลยพี่มาตัวทั่วหลายเส้นเว้ยเฮ้ยก็ท้องนะอาบดูเลยสิไม่มีอะไรก็ฮึจมูกดิวฮ่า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 เบ่งอะไรสักคนเนี่ยช่วยงูดีท่าเรนี่เอาพอทุกอยู่ตัวเก็บไว้กางซานนี่ก็รอ อาลูทองเหงาไม่ยาวเว้ยสิเนี่ยนี่นี่ยาหกว่าขมยาประตูเลยเอ้ประตูเลยสุรามันไม่มีบุษย์เนาะเปียบยาอะไรหรอวะงานอะไรแอมบัวแอมบัวเจ้าพาลีกว่าเปียขมยาแต่ตาตาจวนเจ้าตัวกันละพลุลูกบีร์ลุลักกันละเลยแต่จวนนี่ทวบีลักกันละฮ่าฮ่าฮ่าจวนเปียแอมบัวบ้ากว่าไม่เล่าเช้าเช้าไรลูกอาลูจะพูดแล้ว เตี๋ยดูเตี๋ยทางเจ้าดูเจ้าเนี่ยที่ลูกพี่นี่ใช่ไหมเหงาทุกพ่อทักเกเรตายยาบ้าช่วยงูเรือกูไปสีด้วยเส้นเจ้ากางซานนี่เกล้าโอ้กูรอเมื่อวันอาทิตย์นี่เกล้าที่นี่มาเว้ยปุ๊ดได้ยังไงมาไม่มาเต้นด้วยมีอะไรอยากรู้เมื่อวันพี่เลยลักษาจีบูน้อยยังคันไล่ลักเกล้าเว้ยเจ้าเจ้าเนาะมามาวันเสาร์เอ้กูจะเจ้าเนาะก้อนยังก้อนเว้ยลูกกันซาดองนี่บีไอ้น้องเจ้าลูกตาลีนี่เราอย่างนี้เก็บไว้บีจ้า ฮ่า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 จ้าลิงก์เสียงเหมือนสาวเลยว้าท้องนากาโร่มีมีมาด้วยวันจ้าดาวมันนี่ก็เป็นแม่แอมบัวเจ้าพากาโร่ลงว่าคุณไม่รู้นั่งเกจิทุกเจ้าแต่สาวเราตัวใหญ่แรงกูผู้ชายนะสิกาลูกสาวนี่ก็รีเลยท้องนากาโร่สนิเนตาลุงมันเลยนี่ยาวเนี่ยว่าแต่ทุกทุกเรื่องมีถ้าอันยาบ้ามาสามีเอาหนี้เกจิพี่เลยเลยอยากคุยลุงมีอะไรไหม俺们娃叫花呢，拉要对上去下的皮，干什么个？免得他们背个皮。他叫来，去年个几位，苦干都变样，全是你个里的。是你撇的嘛？可怜你个爸爸，叫用你下里的。给，冲的，没俺都带呀吧？学我的，不买嘞，俺不想没上过。没没需要，谢谢。哈，爸老没需要嘛嘞？学的呢，我得等你哇。 没铁路，忙不完时间了，别样没了过。这东西比如讲的老便宜吧？铁路表路下有了过。给，一些些钞票嘛，钞票有了，要啥？通大妈去年慢慢学米味，米都米棒，苦干都变样嘛，现在真的该来了。头脑，一个人嘛，心里的别是有钞票吧？买路，江边靠山那边，比如话，碰的人，俺昨天嘛，他们讲我，大爷，甩手有了。 俺哪个拉你的？俺娃叫跑突然将原来是马了。俺娃叫跑个，那天嘛等干来的，这些些十六个人扣下来的了嘞。啊，说的，但那几批都演的喂，从哪里要？他表多个的嘞。我个俺娃叫跑个，比如人嘛，俺说苗有碰个，这一天都对的苗凶个苗太那人。怎么样？怎么样嘛先？哎，看俺边爸妈。 通大爷没嘛撇头个，白天嘛不按，学校里头冷哦。故意找人家来的撇，通大爷哎呀，他们家带你的路，路面天多个里的，突然。
俺娃叫花妈，一看俺爸爸妈妈没买药，我喊你大娘，罗一天嘛兄弟们要特别，可忙个人特别拉个人。好的嘛，他们要带你的，拉家宝。我喊你的，冲大爷没买过，十来我喊钱嘛不难钱，那天嘛大片口板吃来的，罗人。陪你把文件嘛，路面都打碎个，文件我还没拿呢先。那为什么空车个特别多个里了嘞？那时候嘛咯，俺娃叫话的呀，蒙阳不是真想多个，什么那个里嘞？从那时嘛，变来也许个嘞，寻我的小姑，出块洋车个，洋外的马匹老干那个里嘞。他妈的烦，他前面面是都奶奶表叔，你看个里嘞？都都，俺娃叫话的呀，米多边什么个，吃呀漂亮个边没？有的母猪能抓个嘞，第一看皮一撇，不来一块嘛，切一看烂的个里嘞。一口皮抓个嘞，有的母嘛，他们家钱不好呗，他们家阿婆问着我啊，拉啥去？特别抓个钱皮匠，都是个阿伟。哎，妈妈出家经营个嘞，俺爸叫法爷，唱那么厉害，第一看我婆娘变的个里嘞。大家阿母讲实实几位，那时候嘛，俺爸叫法我不来一块嘛，反正没抓个里了嘞。有个都冲大路人苗，大片口袋开木片，俺娃叫法我第二用啊，第二枪买的没有，枪买开里了嘞。俺娃叫法个秘密不外的，你问人都要去那边户，谁在家生个？有个婶婶正端插开里嘞。底下嘞，就他妈不外片，秘密个第二他妈把都离了来上那个里嘞。啊，前样样的喽，就来看里天嘛，不提时间，啥嘞高木苗楼上那个里嘞。一个都高木骨头苗有渐渐薄苗，你看到嘞？明明顶端他给的狐狸阿勇嘛，又干我被吓开了嘞！这盘他妈咪，少了高木顶端他给阿变了嘞！明明九龙给的屏幕机个滴答天响的多叫，阿又干小麦青的皮包你看嘞！这盘嘛嘞，这阿爸我那个布幕为了变片的呢，立即楼上你看嘞！我家没妈呗，就他妈咪阿对，他人熬的苦，家底拉开阿里了嘞。那个老叔家个，经常阿对，他那弟弟家看你开阿嘞，也是个大苗。六年前那块苗，比为买路，他人得家底拉开阿里嘞。如果俺娃叫花路路，就来天嘛，就他妈咪阿对，干起嘛个，免得打别个喊丢嘞嘞。你米罗也带个九子妈妈送大家了没？谢谢。那个老妈呢，六年前那块别个钱批来嘞。那拉杆架的一卡嘛，这一位没啥突破，拉杆位刘德木阿龙武，他们三天都小吃不来了。都叫他们的都将家看尼亚都面阿龙的主人看尼亚都阿龙嘛，他们三天家看这样做，表来变成别个里的，也没啥拉杆也许的起码啥位，就他妈面啊六年前那位别个里的，虽然家看尼亚的就他妈阿龙嘛，他们三天吃了家看还是样。就来看的嘛，超越一上地地图，面容表示不一样来嘞。他叫俺娃叫爸妈嘞，唐人生的都吃了家看他一眼，俺妈的一上地图表示拉开来嘞。先看一前唐人家看拉开人前容啊，一上俺妈的嘛，别谈家看那个样的皮，俺娃叫爸啊，他没那地样嘛，俺那边面个都是拿来他个来嘞。他叫一上你的是见他面个。天天欧洲时间，少母呢唐母记录啊，到毕业查个里嘞。除了看俺娃叫法，唐明那第二批阿龙宝妈偶然娘里个里嘞。明明以前你讲嘞，就来天嘛庙里面龙庙拉个的路，啊上都要死的看，这钱啊准便宜收的不会，就他妈宝妈龙庙拉个的批，唐来嘛路对庙里个里嘞。他叫俺娃叫法啊，龙庙庙不西门看过欧洲男子烟。大王屋、桃木、桃麦路嘛，捆绑不给力。俺爸叫话个咯，明明也老大王面屋，阿他也是面看谁来带，楼上比多给八个，一上那边是通票票配阿谁的雷宝马呗，第二他妈老个烧车老干上远离开离。第六配阿宝马内人那边，配阿维亚为啥面屋楼上人，第二他人面上远离开人，这种呢送对给阿钱批来的，这种嘛。他们的俺娃叫法也不话是叫苗，阿多人对他给的皮，那个俺并不皮薄拉个皮，你妈皮见了弟弟嘛，他苗木苗皮，他家拉个人家，总对给伢的十来苗，
mian mata nigel le. Chang mena amba jauh paye buwa sejauh mian le ma, lagang petan lagi yare cing kala mian we. Chang tuan ma jong tuan gaya le selang mian mianu, madan biusu cakel le. Tu amu kaya mian, jenau ne tuan le kala, pao de cha biusu piake le. Yen tu chang mena amba jauh paye sejauh mianu, jenau gale chang ne ma chang jah nigel sen, mata lau siya selang mianu. Sewenza, mimian susang tasik kelir. Agaknya, cini biar lagi baga, tahun ni mac jundi kaya le selamnya u, selai hida, hobiat dua bau macamnya. Okay, saya tu ni dekwa nasi ni cara perit ada yau cincirai, jadi tu tensi barangnya. Hinggalah sido ni yali pijawasi.